ཇུ་ལེ། དེ་རིང་གནས་ཚུལ་ཀུན་དང་པོ་ང་ཚེ་རིང་རྣམ་རྒྱལ་ལྷན་རྒྱས་ལ་ཞུ་བ་ཡིན། ཀོ་བིད་ནད་ཡམས་འགོག་ཐབས་སི་ཕིའ་ཐབས་ལམ་ལ་མོ་སུ་ཆགས་སེ་ལ་མཛད་ཅེས་ཁ་ཧྲིས་བཏག་ཅེས་དང་མི་གཅིག་དང་གཅིག་གི་བར་ལ་བར་འགྱངས་བོར་ཅེས་སོགས་ཀུན་ནི་ཀ་ལག་ལེན་མཛད་གོ་མི་ཀ་གནས་ཚུལ་ཁག་ཆེ་ཀུན། གླེ་རྫོང་ངི་ནང་ཀོ་བིད་19ནི་ནད་པའི་གྲངས་ཀ་རྒྱས་སེ་ཡོད་མཁན་དང་འབྲེལ་ཏེ་དེ་རིང་ལ་དྭགས་སི་MPSNM སྨན་ཁང་ངི་ནང་གྲ་སྒྲིག་ཀུན་ནི་ལྟ་རྟོག་ཚད་ལེན་མཛད་དོག། ལ་དྭགས་སི་ནང་ཀོ་བིད་དི་བརྟག་དཔྱད་ཅོ་ཅེས་སི་གྲ་སྒྲིག་ཀུན་བརྟན་པོ་ཅོ་ཅེས་སི་ཕིའ་CBNAAT ཞབས་ཏོག་ཀུན་ད་ཡུལ་ཁག་སོ་སོའི་ནང་ཐོབ་ཅེས་ཨིན་ནོག། ཡང་རྫོང་ངི་ཁམས་བདེ་ལས་ཁུངས་སི་ཕྱོགས་ནེ་ལ་དྭགས་པ་སློབ་ཕྲུག་དང་བེས་པ་ཡུལ་ལི་གཞན་ཁག་ཀུན་ནེ་ལོགས་ཏེ་ལེབ་མཁན་ཀུན་ནི་ཕིའ་RT-PCR རི་ནེ་གེ་ཊིབ་རི་པོརྚ་ལེབ་སྟེ་མ་གཏོགས་རག་ར་ཡི་ཁང་པ་ཕུད་ཅེས་མ་ནོག། གཟིགས་སང་ད་གནས་ཚུལ་ཀུན་ཞིབ་གསལ་དང་ཉམ་པོ། ལ་དྭགས་སི་ནང་ང་དང་སྤེལ་མཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་ནད་པ་159བརྒྱལ་མཁན་ནི་ཁྱབ་བསྒྲགས་ཅོ་ཅེས་དང་ནད་པ་སོ་མ་152ངོ་རྟགས་ཆ་ཅེས་དང་ཉམ་པོ་དག་ས་རིང་ལ་ཨེག་ཊིབ་ཀེསི་2034ཡོད་དེ་ནོག། ཡང་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནེ་83མི་ཀ་ཡོད་དེ་ནོག། གླེ་ནང་ང་ཡོད་མཁན་ནི་ནད་པ་1937ཀུན་ནི་ཁྲོད་ནེ་ནད་པ་84ཡ་སྨན་ཁང་ནང་སྨན་དཔྱད་འགྲུལ་ལེན་ཡོད་དེ་ནོག། ནད་པ་753རང་རང་ཁང་པ་སོ་སོ་བོར་ཏེ་ཡོད་དེ་ནོག། ཀོ་བིད་ཀེར་སེན་ཊར་ལ་ནད་པ་386་ཕེ་སི་ལི་ཊི་ཨའི་སོ་ལེ་ཤན་ལ་ནད་པ་621དང་ནད་པ་93མའི་གྷི་རེན་ཊི་ཐོའི་ནང་བོར་ཏེ་ཡོད་དེ་ནོག། དེ་ན་ཙོགས་ལ་ཀར་གིལ་ལི་ནང་ཨེག་ཊིབ་ཀེསི་97ཀུན་ནི་ཁྲོད་ནེ་ནད་པ་བཞི་སྨན་ཁང་ནང་ནད་པ་89རང་རང་ཁང་པ་སོ་སོ་བོར་ཏེ་ཡོད་དེ་ནོག། ཡང་ནད་པ་བཞི་ཕེ་སི་ལི་ཊི་ཨའི་སོ་ལེ་ཤན་ལ་བོར་ཏེ་ཡོད་དེ་ནོག། ཕྱོགས་གཞན་ཞིག་ནེ་ཀོ་བིད་ནད་ཡམས་འགོག་ཐབས་སི་ཕིའ་ལས་སེལ་ཀུན་ནང་ཆད་མེད་ལ་ཧྲུལ་ལེན་ཡོད་དེ་ནོག། ཨིན་ན་མི་ཌི་ཡ་བུ་ལེ་ཊིན་ནང་བཞིན་དང་སྐུ་ཞོགས་བ་ཀུ་ལ་རིན་པོ་ཆེ་གནམ་གྲུ་ཐང་ངི་ཀ་བེས་པ་11229དང་ཁ་ལ་ཚེ་དང་ཨུབ་ཤི་ཅེག་པོསྚ་ཀུན་ནི་ཀ་མི་ཟླ་66ག་སི་ཀྲི་ནིང་ཅོས་ཏེ་ནོག། ལ་དྭགས་སི་MP་དེ་རིང་ཀོ་བིད་19ནི་ནད་པ་ཀུན་ནི་གྲངས་ཀ་གླེ་ནང་རྒྱས་སེ་ཡོད་མཁན་ཀུན་ལ་གཟིགས་ཏེ་གྲ་སྒྲིག་ཀུན་ནི་སྐོར་ལ་SNM སྨན་ཁང་སྐྱོད་དེ་གཟིགས་རྟོག་ལེན་མཛད་དོག། ཨི་ཏུས་ཁམས་བདེ་དཔོན་པོ་ཆེན་མོ་དང་SNM སྨན་ཁང་EMSཀུན་ནི་རྫོང་ངི་ནང་ཀོ་བིད་ནད་པའི་གྲངས་ཀ་ད་རུང་ཡང་མང་པོ་རྒྱས་ན་སྨན་ཁང་ནང་ལས་བྱེད་པ་རེམ་ཌི་སི་ཝར་ཨོག་སི་ཇན་སི་ལིན་ཌར་དང་ཀོན་སེན་ཊྲེ་ཊར་ཙོགས་སི་དགོས་འདོམས་ཁག་ཅན་ནི་སྨན་ནི་རིགས་དང་ཅ་ལག་དཀོན་མོ་ཆ་ཅེས་ཡོད་མཁན་ནི་སྐོར་ལ་ཤད་མཛད་དོག། གཟིགས་སྐོར་རི་སྐབས་ད་ལ་དྭགས་ཧརޓ་ཕའུན་ཌེ་ཤན་ནང་ཀོ་བིད་སྨན་ཁང་ཅོ་ཅེས་སི་སྐོར་ལ་གསུང་གྲོས་མཛད་དེ་ནོག། གླེ་རྫོང་དཔོན་དང་DDMA ཁྲི་པ་ཤྲི་ཀཱནྟ་བྷ་ལ་ས་ཧེབ་སུད་སི་གླེ་རྫོང་ངི་ནང་ཀོ་བིད་19ནི་ནད་པ་ཀུན་ནི་ཕིའ་སྨན་དང་གཞན་ཁམས་བདེ་ཅ་ལག་གི་སྤུས་ཀའི་སྐོར་ལ་ལྟ་རྟོག་མཛད་ཅེས་སི་ཕིའ་ཚོགས་པ་ཞིག་འབོད་ད་མཛད་དོག། ཁོང་ངི་རྫོང་ངི་ཁམས་བདེ་དཔོན་པོ་ཆེན་མོ་གླེ་རྫོང་ངི་ཕིའ་དགོས་འདོམས་ཡོད་མཁན་ཀོ་བིད་ནད་པ་ཀུན་ནི་ཕིའ་སྨན་དང་གཞན་ཁམས་བདེ་ཅ་ལག་ཀུན་ནི་སྤུས་ཀ་འདྲ་འདྲ་ཁྱོང་ཅེས་སི་ཕིའ་དཔོན་པོ་སྐོ་དགོས་མོལ་ཏེ་བཀའ་སལ་ཏོག། ལ་དྭགས་སི་MP་འཇམ་དབྱངས་ཚེ་རིང་རྣམ་རྒྱལ་ལེ་དེ་རིང་སྐུ་ཞོགས་བ་ཀུ་ལ་རིན་པོ་ཆེ་གནམ་གྲུ་ཐང་ངི་ཨེ་རའི་ཝལ་ལི་ཀ་ཀོ་བིད་ཊེས་ཊིང་ཀེ་བིན་ཞིག་གི་འགོ་འཛུགས་རྟེན་འབྲེལ་མཛད་དེ་ནོག། དེ་རིང་ཡིན་སང་ཞག་བཞིའི་སྔོན་ལ་MP་གནམ་གྲུ་ཐང་ངི་གཟིགས་སྐོར་མཛད་དུས་ཀོ་བིད་དི་བརྟག་དཔྱད་དི་ཕིའ་བེས་པ་ཀུན་ནི་ཀ་ནེ་སེམ་པལ་ཚིར་ཀ་ཞིག་མེད་པ་ཕི་ལོག་ག་ལེན་ནིན་ཡོད་མཁན་ཀུན་རྒྱུས་ཆ་ཅིག་ཁོང་ངི་རྫོང་ངི་ཁམས་བདེ་དཔོན་པོ་ཆེན་མོའི་སྤ་སྤེ་ནང་བཞིན་ཨེར་པོརྚ་དི་ཁག་ཁུར་པ་ཀུན་ལ་བཀའ་སལ་ལེན་ཅིག་བེས་པ་ཀུན་ནི་སེམ་པལ་ལེན་ཅེས་སི་ཕིའ་ཀེ་བིན་ཞིག་གྲ་སྒྲིག་མཛད་དགོས་མོལ་ཏེ་ཨིན་པིན། དེ་རིང་ཀོ་བིད་ཊེས་ཊིང་ཀེ་བིན་ནི་འགོ་འཛུགས་རྟེན་འབྲེལ་མཛད་དེ་ཞིག་ལ་དྭགས་སི་MP་ཟུག་མོལ་ལ་མཛད། དེ་རིང་གླེ་གནམ་གྲུ་ཐང་ངི་ཁག་ཁུར་པ་ཚང་མ་ཐུགས་རྗེ་ཆེ་ཞུ་ཅེས་ཨིན། ཏེ་ནེ་མདང་ཨི་ཀ་སྔན་མ་རེ་སྤེ་ཀ་ངས་ལྟ་རྟོག་ཅོས་སེ་སྟིང་ནེ་དེ་རིང་ཉི་མ་གསུམ་མི་སྟིང་ནེ་ཡང་སྐྱར་ཡོང་བ་ཅིག་ནང་ཏེ་ནེ་ཨི་ཀ་ཨི་ཀེ་བིན་ནང་ཨི་ཚང་མ་ཏེ་ནེ་ཨེར་པོརྚ་ཨི་ཕྱོགས་ནེ་མ་ཐུགས་བརྩོན་མཛད་དེ་རྒྱལ་ལ་གྲུབ་སྟེ་འདུག། ཏེ་ནེ་ཨི་བེ་ཀ་ང་ཏང་ཁམས་བདེ་ལ་ཤེད་པ་གུན་ནེ་རེ་ཇིས་ཊྲེ་ཤན་མཛད་ད་འགྲོ་ཀོ་བིད་ཅེག་མཛད་ད་འགྲོ་ཅི་ཚང་མའི་ཀ་ལ་སིར་མ་གང་ཤ་འགྲུལ་ལ་མཛད་འདུག། ཡང་ཉམ་པོ་ཉམ་པོ་མེ་ཌི་ཀལ་ཌི་པཱརޓ་མེནྚ་ཕྱོགས་ནེ་ཨི་ཀ་མ་ཀམ་པི་ཊེནྚ་ང་ཏང་ལ་ཤེད་པ་གུན་ནི་ཀ་སྐོ་བ་མཛད་དེ་ཏེ་ན་ཙོགས་སུ་ཚང་མ་ཨི་བེ་ཀ་ཞུན་ཏེ་ཕྱག་ལས་གང་ཤ་མཛད་འདུག། ཉམ་པོ་དེ་རིང་ཨི་བོའང་ཏེ་ནེ་རྟེན་འབྲེལ་ལི་ཚུལ་ལ་འགོ་འཛུགས་ཅོས་ཏེ་ཏེ་ནེ་དེ་རིང་ནེ་ཕར་ལ་ཏེ་ནེ་ང་ཏང་ཨི་ཀ་ཙམ་ཞིག་ལ་ཤེད་པ་ཁོང་ཚང་མ་ནང་ཁུལ་བཞུགས་ཏེ་ཏེ་ནེ་ཀོ་བིད་ཀ་ནེ་ཐག་རིང་ང་བཞུགས་ཏེ་ཕྱག་ལས་མཛད་ཅེས་ཨིན་ནོག། ཏེ་བོ་ཐུགས་རྗེ་ཆེ་ཞུ་ཡ་མཇལ་ཏེ་ལེ། ཨི་ཏུས་སྐུ་ཞོགས་བ་ཀུ་ལ་རིན་པོ་ཆེ་གནམ་གྲུ་ཐང་ངི་ཁག་ཁུར་པ་དཔོན་པོ་ཨེ་ཀེ་ཤར་མའི་གནམ་གྲུ་ཐང་ངི་ཀ་ན་ཚ་ཏེ་ཙམ་ཆེན་མོ་མེད་ནའང་ཀོ་རོ་ནའི་ནད་ཡམས་པོ་འཕེལ་མི་ཅུག་ཅེས་སི་ཕིའ་བར་འགྱངས་བོར་ཅེས་དང་སེམ་པལ་ལེན་ཅེས་སི་གྲ་སྒྲིག་གུན་ཡོད་དེ་ཨིན་ནོག་མོལ་ཏེ་ཤད་ཛད། कोविड से रिलेटेड जो भी गाइडलाइंस हमें एडमिनिस्ट्रेशन मिलती है, हम पूरी तरह से उसे इम्प्लीमेंट करने की कोशिश करते हैं। हमारे हेडक्वार्टर से भी कुछ गाइडलाइंस आई हैं, उसके हिसाब से हमने पूरा सोशल डिस्टेंसिंग का भी, इतनी छोटी बिल्डिंग होते हुए भी हम उसमें सोशल डिस्टेंसिंग का पूरा भरसक प्रयास कर रहे हैं कि वो हो पाए। और जो भी सैनिटाइज़र वगैरह कुछ हम प्रोवाइड करते हैं, वो भी दिया जा रहा है। सभी अनाउंसमेंट्स किए जा रहे हैं एयरपोर्ट पर, जो भी पैसेंजर आता है उनको, कस्टमर को बताया जाता है कि किस तरह से आपको कोविड से बचाव करना है। और बाकी एमपी साहब की गाइडलाइंस में हमने ये केबिन्स बनवाए हैं तो वो आप देख ही रहे हैं। बाकी इंतजाम सब एडमिनिस्ट्रेशन के हिसाब से ही हम कर रहे हैं। ཨིན་ན་ཏུས་ལ་རྫོང་ངི་ཁམས་བདེ་ལས་ཁུངས་སི་ཕྱོགས་ནེ་ལེ་ཡ་ལོགས་ཏེ་སྐྱོད་དེ་ཡོད་ཁན་སློབ་ཕྲུག་གུན་དང་ལ་དྭགས་པ་བེས་པ་གུན་ནི་ཕིའ་དམིགས་བསལ་ལི་གྲ་སྒྲིག་ཞིག་མཛད་དེ་བེས་པ་གུན་ལེ་ཡ་ལེབ་བ་ཅིག་གནམ་གྲུ་ཐང་ངི་ཀ་RT-PCRའི་སེམ་པལ་ལེན་ཅེས་སི་ཡང་RT-PCRའི་རི་པོརྚ་ལེབ་ལེབ་ཚུགས་པ་རྫོང་ངི་གཞུང་ཚིར་གྲ་སྒྲིག་པའི་ཕྱོགས་ནེ་ཧོ་ཊེལ་གུན་ནི་ནང་ང་སྐབས་ཐོག་གི་ཀོ་རན་ཊིན་སེན་ཊར་ཅོས་ཏེ་ཡོད་ཁན་གུན་ནི་ནང་ང་བོར་ཅེས་དང་ཊེསྚ་རི་པོརྚ་གུན་ནེ་གེ་ཊིབ་ལེབ་སྟེ་མ་གཏོགས་འི་བེས་པ་གུན་རང་རང་ཁང་པ་སྐྱོད་བཅུག་ཅེས་མ་ནོག་མོལ་ལེན་ཅིག་ཚིར་ཀ་གུན་ནི་སྐོར་ལ་རྫོང་ངི་ཁམས་བདེ་དཔོན་པོ་ཆེན་མོ་ཌོག་ཊར་དངོས་གྲུབ་རྡོ་རྗེ་འི་ཟུག་མོལ་ལ་མཛད། ནེ་སྐྱོད་ཁན་སློབ་ཕྲུག་ཨིན་ཅིག་ཡ་ད་ཡང་སུ་ཞིག་ཨ་ནེ་རྒྱ་གར་ནེ་སྐྱོད་ད་ཅིག་ན་པོ་ཏེ་མ་མང་པོ་པོ་ཟི་ཊིབ་ཡོང་དུག། ཏེ་ནེ་སིང་མ་ཞག་པོ་པོ་ཟི་ཊིབ་ཡོང་བ་ཅིག་ན་པོ་ཏེ་ཚག་པ་ཁོང་ཁང་པ་སྐྱོད་དེ་ནང་ཏེ་ནེ་ང་ཏི་ནང་མི་གུན་ན་པོ་ཐུག་ཚར་ཏེ་ཡོང་དུག། ཏེ་ནེ་ཀོན་ཊེཀྚ་མ་མང་པོ་ཞིག་ཆ་རུག། ཏེ་བོ་བཀག་ཅེས་སི་ཕིའ་ཏེ་ནེ་དེ་རིང་ནེ་ཡང་ཏེ་ནེ་རྒྱ་གར་ནེ་སྐྱོད་ཁན་སློབ་ཕྲུག་ཨིན་ཅིག་ཡང་ང་ཏང་ཡུལ་མི་སུ་ཨིན་ནང་ཚང་མ་ང་ཏང་RT-PCR ཊེསྚ་པོ་ཨེར་པོརྚ་ནེན་ཏེ་ཏེ་ནེ་མཚན་གཅིག་གི་ཕིའ་ང་ཏང་ཧོ་ཊེལ་ཅིག་གི་ནང་བཞུགས་ཤེས་ཨིན་ནོག། ཏེ་སིང་མ་ཞག་པོ་ཏེ་ནེ་རི་པོརྚ་ནེ་གེ་ཊིབ་ཡོང་བ་ཅིག་ན་པོ་ཏེ་ནེ་ཁང་པ་སྐྱོད་ཉན་ཅེས་ཨིན་ནོག། ཀོ་བིཌ་ནད་ཡམས་མི་ཝེབ་གཉིས་པ་ལེབ་སྟེ་ཡོད་ཁན་བོ་ནའི་ནང་བོར་ཏེ་ཀར་གིལ་ལི་གཞུང་ཚིར་གྲ་སྒྲིག་པའི་ཕྱོགས་ནེ་ཟོ་ཇུ་ལ་བེ་ཡ་ཅིག་དང་བེས་པ་མང་པོ་ལེབ་ཅེས་ནེ་ཚོད་ལྟ་བིང་ཅེས་ཅན་གུན་ནི་ཕིའ་གྲ་སྒྲིག་གུན་མཛད་དེ་ཡོད་དེ་ནོག། ཀར་གིལ་ལི་རྫོང་དཔོན་སན་ཏོ་སུག་དེ་བས་དེ་རིང་ཀར་གིལ་ལི་རླུང་འཕྲིན་ཁང་ནང་དམིགས་བསལ་ལི་དྲི་བ་དྲིས་ལན་ནི་སྒྲིག་རིམ་ཞིག་གི་སྐབས་འི་སྐོར་ལ་ཞིབ་གསལ་བཤད་མཛད་དུག། वहाँ पे बेडिंग का अरेंजमेंट किया है। ऑक्सीजन का हमारा जो एक प्लांट चल रहा था और सेकंड प्लांट भी हमने 30 अप्रैल से पहले पहले फंक्शनल करने के लिए कहा है, so that oxygen की कोई किल्लत ना रहे यहाँ पे। जो चेक पोस्ट है, जैसे मीनामार्ग हो गया, खंगराल हो गया और बाकी भी जगह संजक हो गया, ज़ांस्कर वाले पॉइंट्स है, वहाँ पे हमने RT-PCR के लिए और रैपिड टेस्ट के लिए प्रोविजन रखा हुआ है। साथ ही जैसे मैंने डिमांड के लिए बोला, हमने और 50 टू 60 थाउजेंड जो RT-PCR kits है उसकी डिमांड करके रखी है, सो that जो भी हमारे पास इनकमिंग लोग आएंगे उनका सबका टेस्ट होगा, उनको होम आइसोलेशन पे भेजा जाएगा जब तक उनका रिजल्ट नहीं आ जाता। जी। इसी सिलसिले में हमें ལ་དྭགས་སྒང་པའི་ནང་ཀོ་བིཌ་19འི་བརྟག་དཔྱད་དི་ཕིའ་སི་བི་ནེཊ་འི་ཞབས་ཏོག་11བཙུགས་ཅེས་ཨིན་ནོག། འི་བདུན་ཕྲག་རིང་ལ་སི་བི་ནེཊ་ཊེས་ཊིང་མ་ཤིན་གུན་ཨིན་ཌི་ཡན་ཨེར་ཕོརས་སི་གནམ་གྲུ་བརྒྱུད་དེ་ལ་དྭགས་ལ་ཁྱོངས་ཏེ་ཨིན་ནོག། ཨིན་ན་ཙོགས་ལ་སི་བི་ནེཊ་ཊེས་ཊིང་ཕེ་སི་ལི་ཊི་གུན་བཙུགས་ཅེས་སི་ཕིའ་དགོས་འདུན་ཡོད་ཁན་བའི་ཨོ་སེཕ་ཊི་ཀེ་བི་ནེཊས་BSC་11འང་ལེབས་ཏེ་ཨིན་ནོག། ཡང་སི་ཊེ་རི་ལའི་ཟེ་ཤན་ནི་ཕིའ་ཨོ་ཊོ་ཀི་ལེབ་མ་ཤིན་11འང་ཁྱོངས་ཏེ་ཨིན་ནོག། ལ་དྭགས་གཞུང་མངའ་སྡེ་ལེཕ་ཊེ་ནེནཊ་གོ་ཝར་ནར་ཨར་ཀེ་མ་ཐུར་རི་CSIR དང་ཨིན་ཌི་ཡན་ཨེར་ཕོརས་གུན་ལ་འི་ཐོག་རོགས་མཛད་ཅེས་པོ་ཐུགས་རྗེ་ཆེ་ཞུས་ཏོག། གླེ་རྫོང་ངི་མཉམ་རོགས་ལས་ཁུངས་བརྒྱུད་དེ་སོ་སའི་ཊི་ཨའུཊ་ལེཊ་སོ་སོའི་ཀ་རྫོང་ངི་མི་མང་གུན་ལ་རིན་ཁེ་མེད་ཀ་དགོས་རིགས་ཁག་ཅན་ནི་བཟའ་འཐུང་ངི་ཅ་ལག་གུན་བློ་འཁེལ་ཐུབ་པ་ཅོ་ཨིན་ཡོད་དེ་ནོག། ཆོས་ཟླ་རམ་ཟན་དང་འབྲེལ་ཏེ་ལ་དྭགས་གཞུང་མངའ་སྡེ་གཞུང་ཚིར་གྲ་སྒྲིག་པ་དང་རང་སྐྱོང་ཚོགས་པ་གུན་ནི་བཀའ་ནང་བཞིན་རྫོང་ངི་མཉམ་རོགས་ལས་ཁུངས་སི་ཕྱོགས་ནེ་དེ་རིང་ལྕོག་ལམ་སར་དང་གླེ་གྲོང་ཁྱེར་རི་གནས་ས་གསུམ་མི་ཀ་མི་མང་གུན་ལ་སྒོར་150འི་རིན་ནི་ཀ་ཀི་ལོ་4འི་ཚོད་མ་གུན་བགོས་ཏེ་སལ་ཏེ་ཨིན་ནོག། གླེ་རྫོང་ངི་ནང་ཀོ་བིཌ་ནད་ཡམས་མི་བཞག་སྟེ་གནས་ལུགས་བིང་སྟེ་ཡོད་ཁན་བོའི་ཀ་གྲོས་བསྡུར་མཛད་ཅེས་སི་ཕིའ་བྷ་ར་ཏི་ཡ་ཇན་ཏ་ཡུ་བ་མོར་ཅ་རྒྱལ་ཁག་དང་རྫོང་གཉིས་ཀའི་ཕྱོགས་ནེ་ཚོགས་པ་ཞིག་འབོད་ད་མཛད་དོག། ཚོགས་པའི་ནང་བྷ་ར་ཏི་BJP སི་ཊེཊ་པྲེ་སི་ཌེནཊ་དང་ལ་དྭགས་སི་MP འཇམ་དབྱངས་ཚེ་རིང་རྣམ་རྒྱལ། རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ཐེ་ཏེ་སྤྱི་འཐུས་གུན་དང་BJP ཁྲི་པ་གུན་གཙོས་པའི་འཐུས་མི་གུན་ནི་ཁག་ལེན་ན་མཛད་དོག། འི་དུས་བྷ་ར་ཏི་ཡ་ཇན་ཏ་ཡུ་བ་མོར་ཅའི་ཁྲི་པ་འཕྲིན་ལས་ནོར་བུའི་ཁོང་ངི་སྡེའི་ཕྱོགས་ནེ་ནད་ཡམས་མི་འི་དུས་པའི་ནང་ང་ལ་དྭགས་ནེ་ཕི་ལོག་ག་ཡོད་ཁན་མི་མང་གུན་དང་སློབ་ཕྲུག་གུན་ལ་ཞབས་ཏོག་གྲ་སྒྲིག་མཛད་ཅེས་ཨིན་ཁན་ནི་སྐོར་ལ་ཤད་ད་མཛད། འི་དུས་MP་གླེ་རྫོང་ངི་མི་མང་གུན་ལ་ནད་ཡམས་མི་རིང་ལ་གནས་སྐབས་ཟུར་པའི་ནང་ང་མོ་བཱའིལ་ནམ་བར་9469477817དང་9622995332ཡང་ཕི་ལོག་ག་སློབ་སྦྱོང་མཛད་དེ་ཡོད་ཁན་ནི་སློབ་ཕྲུག་གུན་ནི་ཕིའ་མོ་བཱའིལ་ནམ་བར་9906971884དང་7051286635གུན་ནི་ཀ་འབྲེལ་མཛད་དེ་རོགས་རམ་གུན་ལེན་ཐུབ་ཅེས་ཡོད་དེ་ནོག་མོལ་ཏོག། པླེཊ་ཕོརམ་མི་ཀ་ནེ་ཞབས་ཏོག་འགྲོ་ཐུབ་ན་བསམ་སྟེ་ཏེ་ནེ་འི་བོའི་གུན་ལ་མཉམ་པོ་ང་ཞའི་ནམ་བར་བོ་སྤེལ་ཏེ་ཡང་ངི་མི་མང་ལ་ཞུ་བ་ཕུལ་ལེན། ཏེ་ནེ་ཉེ་ཞ་ནམ་ཀ་རུ་དགོས་འདོམས་སོང་པའི་ཞག་ག་ཡང་ཀ་ཀ་ཉེ་ཞ་དཀའ་ངལ་སྐྱོད་པའི་ཞག་ག་BJP གཞོན་ནུ་ལྷན་ཚོགས་སི་དེ་རིང་ཁྱབ་སྤེལ་མཛད་ཁན་ནི་འི་མོ་བཱའིལ་ནམ་བར་བཞི་བོ་ཉེ་ཞའི་ཏུ་མཛད་དེ་ཏེ་བོའི་ཀ་ཉེ་ཞའི་རོགས་སི་ཕིའ་འབྲེལ་བ་མཛད་ལོ། ཏེ་ནེ་རོགས་མ་ རྫོང་ངི་ཀོང་རེས་ཀ་མི་ཊིའི་ཕྱོགས་ནེ་དེ་རིང་གླེ་ནང་ང་ཁྲི་པ་གཞོན་པ་ཀེབ་ཊན་བཀྲ་ཤིས་ཚེ་འཕེལ་ལི་དབུ་སྐྱོང་ནང་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་རྫོང་ངི་ནང་ང་དག་ས་རིང་ལ་ཀོ་བིཌ་19ནི་ནད་པའི་གྲངས་ཀ་ན་ནིང་ངི་ལོ་དང་སྤེས་ཏེ་ཉིས་ལྡབ་མང་ང་སོང་སྟེ་ཡོད་མཁན་པོའི་ཀ་སྐྱོ་མོ་མངོན་བཅུག་ཨིན་ཅིག། ལ་དྭགས་རང་སྐྱོང་ཚོགས་པ་འོ་གཞུང་མངའ་སྡེའི་གཞུང་སྲུལ་པ་དང་ཁམས་སྡེ་ལས་ཁུངས་གུན་ལ་ཀོ་བིཌ་ནད་ཡམས་འགོག་ཐབས་སི་ཚིར་ཀ་གུན་དམ་པོ་ཅོ་ཅེས་དང་ལ་དྭགས་ལ་གནམ་གྲུ་དང་རྒྱ་ལམ་བརྒྱུད་དེ་སྐྱོད་མཁན་བེས་པ་ཚང་མ་ལ་RT-PCRའི་ཊེསྚ་ཅོ་ཅེས་ཁག་ཅན་ཅོ་དགོས་མོལ་ཏེ་ཤུགས་ཅན་དང་མཉམ་པོ་མདོ་དོན་མཛད་དོ། འི་ཏུས་ཀོང་རེས་སི་འགོ་སྐྱོང་གུན་ནི་ཀོང་རེས་སི་ལས་ཁུངས་འི་ན་ཟླའི་ཚེས་30ཚུགས་པ་བཅུགས་ཏེ་བོར་ཅེས་སི་ཐག་བཅད་ལེན་ན་མཛད་དོ། ཀ་ས་ཏ་འི་ཀ་སྲིད་བློན་ནི་ཐོ་རེ་ཁོང་རང་ངི་མན་ཀི་བཱད་དི་སྒྲིག་རིམ་སལ་ཅེས་ཨིན་མཁན་དང་འབྲེལ་ཏེ་འི་ཁྱབ་བསྒྲགས་པོ་གཟིགས་སང་། མན་ཀི་བཱད། སྲིད་བློན་དཔལ་ནཱ་རེན་དྲ་མོ་དི་རྒྱ་གར་རི་ཁྲོབ་མི་ཀུན་ལ་ཁོང་རང་ངི་ཟླ་བ་རེ་མན་ཀི་བཱད་དི་སྒྲིག་རིམ་བརྒྱུད་དེ་ཁོང་རང་ངི་བསམ་ཚུལ་ཀུན་མངོན་བཅུག་ག་མཛད་ཅེས་ཨིན་ནོག། གཟའ་ཉི་མ་ཨེབ་རེལ་ལི་ཚེས་25སྔ་དྲོ་ཆུ་ཚོད་11ཨ་ཀ་ཤ་ཝཱ་ཎི་ཀེན་དྲ་དང་ཅེ་ནལ་ཚང་མ་བརྒྱུད་དེ་འི་སྒྲིག་རིམ་པོ་དུས་གཅིག་གི་ཁ་མཉམ་པོ་ཕུལ་ཅེས་ཨིན་ནོག། འི་མེན་པ་གཞན་ཡང་དུར་དར་ཤན་ནི་ཡུ་ཊུབ་ཅེ་ནལ་པར་སར་བྷར་ཏི་ཨེབས་ནིའུས་ཨོན་AIRའི་ཁའང་ལའིབ་སི་ཊ੍ރི་མིང་བརྒྱུད་དེ་ཕུལ་ཅེས་ཨིན་ནོག། ཏེ་ནེ་ཐུགས་ཀྱི་ལ་བོར་ར་མཛད། གཟའ་ཉི་མ་ཨེབ་རེལ་ལི་ཚེས་25སྔ་དྲོ་ཆུ་ཚོད་11མན་ཀི་བཱད། སྲིད་བློན་ནཱ་རེན་དྲ་མོ་དི་དེ་རིང་སྭ་མིತ್ವ་འཆར་གཞི་འགོ་འཛུགས་མཛད་དེ་ནོག། ཝར་ཅུ་ཨལ་བརྒྱུད་དེ་གྲ་སྒྲིག་མཛད་མཁན་སྒྲིག་རིམ་མི་སྐབས་སྲིད་བློན་ནཱ་རེན་དྲ་མོ་དི་ཡུལ་ལི་གམ་ཡུལ་གུན་ནི་ནང་ང་ཀོ་བིཌ་ཝེབ་2 པའི་གདོང་ལེན་མཛད་ཅེས་སི་ཕི་ཡ་ཀོ་བིཌ་འགོག་ཐབས་སི་ཐབས་ལམ་གུན་ནི་ཀ་དམ་པོ་དང་མཉམ་པོ་ལག་ལེན་མཛད་ཅེས་ལ་ཞུ་བ་ཕུལ་ཏོག། འི་ཏུས་ཁོང་ངི་མེ་ཟླའི་ཚེས་1ནེ་ཕར་ལ་རང་ལོ་18དི་སང་ཆེ་ཡ་ཁྲོབ་མི་ཚང་མས་ཀོ་བིཌ་ཝེག་སིན་ཁག་ཅན་ཅོས་ཏེ་ལེན་དགོས་མོལ་ཏེ་ཤུགས་རྒྱབ་པ་མཛད་ཏོག། ཡུལ་ལི་ལྟ་ནི་མངའ་སྡེ་གཞུང་ཁྲིམས་སི་ཚིར་ཀའི་ཞག་གི་སྐབས་གྲ་སྒྲིག་ཅོ་མཁན་ནི་ཚོགས་པའི་ནང་ང་སྲིད་བློན་ནི་ནེ་ཤ་ནལ་པན་ཅ་ཡད་ཨེ་ཝོརྜ་2021བགོས་ཏེ་སལ་ཏེ་ཨིན་ནོག། ནེ་ཤ་ནལ་པན་ཅ་ཡ་ཏི་རཱཇ་ཇི་ཞག་དང་འབྲེལ་ཏེ་སྭ་མིತ್ವ་འཆར་གཞིའི་ནང་ལོགས་ཀ་པྲོ་པར་ཊི་ཀཱརྜ་བགོས་ཏེ་ཏང་ཅེས་སི་མཛད་སྒོའི་ནང་ང་གླེ་རྫོང་ངི་དཔོན་པོ་གུན་ཡང་ཝར་ཅུ་ཨལ་བརྒྱུད་དེ་ཁག་ལེན་ཏེ་ཨིན་ནོག། मुझे खुशी है कि बड़ी संख्या में पंचायतें इस सिस्टम से जुड़ गई। मैं देश के सभी पंचायत प्रधानों से अनुरोध करूंगा कि अगर आपकी पंचायत इस सिस्टम से नहीं जुड़ी है, तो जल्द से जल्द आप इसमें जरूर जुड़ जाएं। ལ་དྭགས་གཞུང་མངའ་སྡེའི་ཤིང་ཏོག་བད་ཀན་ལས་ཁུངས་སི་ཕྱོགས་ནེ་ཀུ་ཤུའ་འབུ་ཚིགས་བཏབ་མི་བཅུག་ཅེས་སི་ཐབས་གུན་ནི་སྐོར་ལ་ཞིང་བད་པ་གུན་ལ་ཧ་གོ་སྤེལ་ཅེས་སི་སྒྲིག་རིམ་ཞིག་དེ་རིང་ཉེ་མོ་སྒམ་ཡུལ་ལི་ནང་ང་གྲ་སྒྲིག་མཛད་དེ་ནོག། འི་ཏུས་སྐུ་ཨསཊ་ཨེ་སིས་ཊེནཊ་པྲོ་ཕེ་སར་ཌོག་ཊར་ཕུན་ཚོགས་དོན་གྲུབ། ཨེ་སོ་སི་ཡེཊ་པྲོ་ཕེ་སར་ཌོག་ཊར་བདེ་ལྡན་རྣམ་རྒྱལ་དང་རྫོང་ངི་ཤིང་ཏོག་བད་ཀན་དེ་དཔོན་པོ་ཀུན་གཟིགས་དབང་མོ་གུན་ནི་ཀུ་ཤུའ་འབུ་ཚིགས་བཏབ་མི་བཅུག་ཅེས་སི་ཐབས་གུན་ནི་སྐོར་ལ་ཧ་གོ་སལ་ཏོག། ཀར་གིལ་ལི་ཨེགས་སར་ཝིས་མེན་ཝེལ་ཕེར་ཊྲསཊ་ཏི་ཁྲི་པ་ཧ་ཇི་ཨཧ་མད་ཧུ་སེན། ཨེགས་སར་ཝིས་མེན་ལིག་ལེ་ཁྲི་པ་ཨོ་ནར་རི་ཀེབ་ཊན་མུ་རུབ་དང་ཨེགས་སར་ཝིས་མེན་ཝེལ་ཕེར་ཊྲསཊ་ཀར་གིལ་ལི་དྲུང་ཆེ་ཨོ་ནར་རི་ཀེབ་ཊན་བསྟན་འཛིན་ཆོས་འཕེལ་གུན་ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་དང་ཐུག་ག་མཛད་དེ་དྲན་སྐུལ་ལི་ཞུ་ཤོག་ཅིག་ཕུལ་ལ་མཛད་ཏོག། ཀ་བོའི་ནང་ང་ཌིས་ཊྲིག་ཧེཌ་ཀོར་ཊར་ཀར་གིལ་ལི་ནང་ང་སེ་ནིག་ཀོ་ལོ་ནི་བཙུགས་ཅེས། ཨེགས་སར་ཝིས་མེན་ལིག་གི་ཡིག་ཚང་ངི་ཕི་ཡ་ས་ཀྱད་ལ་གནང་བ་སལ་བཅུག་ཅེས། ཀར་གིལ་ལི་ནང་ང་ECHS པོ་ལི་ཀི་ལི་ནིག་ཕེ་ཅེས། ཨེགས་སར་ཝིས་མེན་གུན་ལ་སྐྱར་ན་ལས་སྣེ་སྐབས་སལ་ཅེས་ཙོགས་སི་འདོད་དོན་གུན་ཐེ་ཏེ་ནོག། ཨིན་ན་ཐུས་ལ་ཨེམ་པི་ཐུས་ཏེ་མཛད་མཁན་ནི་དོན་རྩ་གུན་འབྲེལ་ཡོད་གུན་ནི་མདུན་ལ་བོར་ཏེ་སེལ་ཐབས་ཕིང་ཅེས་སི་བློ་ཁེལ་སལ་ལ་མཛད་ཏོག། District Disaster Management Authority ཕྱོགས་ནེ་མི་མང་སྐྱེལ་འདྲེན་ཅོ་མཁན་ནི་མོ་ཊོར་འཁོར་ལོ་གུན་ནི་ནང་ང་ཀོ་བིཌ་19ནི་ནད་ཡམས་འགོག་ཐབས་སི་ཕི་ཡ་བར་འགྱངས་བོར་ཅེས་སི་བཀའ་ཁྱབ་སྤེལ་ཏེ་ཡོད་མཁན་པོའི་ཀ་ལ་དྭགས་བཱས་ཨོ་པ་རེ་ཊརས་ཀོ་ཨོ་པ་རེ་ཊིབ་ལི་མི་ཊེཌ་དི་ཕྱོགས་ནེ་ལེ་ནེ་སྐྱུར་བུ་ཅན་དང་སྐྱུར་བུ་ཅན་ནེ་ལོགས་ཏེ་ལེ་ཡ་བཱས་གཅིག་གི་ཚབ་ལ་གཉིས་སྲུལ་ཅེས་སི་ཐག་བཅད་ལེན་ཏེ་ནོག། འི་བོ་ནང་བཞིན་ཐོ་རེ་ནེ་ཕར་ལ་ལེ་ནེ་བེ་མ་ཕྱོགས་ལ་སྔ་ཏོག་ཆུ་ཚོད་9དང་ལེ་ནེ་སྐྱུར་བུ་ཅན་ཚུགས་པ་སྔ་ཏོག་ཆུ་ཚོད་10འི་ཀ་བཱས་གུན་སྲུལ་ཅེས་ཨིན་ནོག། ལ་དྭགས་གཞུང་མངའ་སྡེའི་འཕྲིན་སྐྱེལ་ལི་སྐོར་རི་དྲུང་ཆེ་སྭ་གད་བིས་ཝ་སི་ཞག་གསུམ་ཚུགས་པ་འགྲུལ་ཅེས་ཅན་ནི་Big Data Analytics and Cyber Security ཀ་སྦྱོང་བརྡར་ཞིག་གི་འགོ་འཛུགས་རྟེན་འབྲེལ་མཛད་ཏོག། འི་སྦྱོང་བརྡར་བོ་འཕྲིན་སྐྱེལ་ལི་སྐོར་རི་ལས་ཁུངས་དང་National Institute for Smart Governance Hyderabad དང་ཟུང་འབྲེལ་ལ་གྲ་སྒྲིག་མཛད་དེ་ནོག། Big Data Analytics and Cyber Security སྐོར་ལ་སྦྱོང་བརྡར་ཏང་ངི་རིང་ལ་ཌ་ཊའི་སོརས་གུན་ཨའི་ཊི་ཊུལས་གུན་དང་མཉམ་པོ་ཌ་ཊ་གུན་པྲོ་སེས་ཅོ་ཅེས་དང་ཌ་ཊ་ཆེན་མོ་གུན་ལྡེ་མོ་ཅོས་ཏེ་ཨེ་ན་ལའིཛ་ཅོ་ཅེས་སི་སྐོར་ལ་དམིགས་ཏེ་སྦྱོང་བརྡར་གུན་སལ་ལིན་ཅིག་ཨིན་ནོག། འི་རིང་ལ་སའི་བར་སེ་ཀུ་རི་ཊི་ཧེ་ཀིང་ངི་དོན་ས་ཐེ་ཏེ་གཞན་ཡང་འབྲེལ་ཡོད་ཚིར་ཀ་གུན་ནི་སྐོར་ལ་ཧ་གོ་སྤེལ་ལིན་ཅིག་ཨིན་ནོག། ཤ་རེ་གྲོག་པོའི་ཉེ་འཁོར་ལ་མདང་རྒྱུས་མེད་མི་ཞིག་གི་སྤུར་ཐོབ་སྟེ་ནོག། རང་ལོ་30་ནེ་35་བར་ལ་ཨིན་ཁན་ཨི་མི་བོའི་སྤུར་SNM་སྨན་ཁང་ངི་སྤུར་བོར་སའི་ན་སའི་ནང་བོར་ཏེ་ཡོད་དེ་ནོག། ཡང་ཨི་མི་བོའི་སྐོར་ལ་ཀ་ཟུག་ཞིག་རྒྱུས་ཆ་ནང་པུ་ལིས་སི་ཊེ་ཤན་ལེ་ཕོན་ནམ་བར་25880་དང་252018་ཡ་མ་ནེ་མོ་བཱའིལ་ནམ་བར་9469734697་ནི་ཀ་འབྲེལ་མཛད་དགོས་ཏེ་ཨིན་ནོག། ཇེ་ཀེ་བོ་སི་འཛིན་གྲྭ་10་པའི་2018-19འི་ཨེ་ནུ་ཨལ་སེ་ཤན་དང་2017་ནི་བཱའི་ཨེ་ནུ་ཨལ་ལི་རྒྱུགས་སི་གྲུབ་འབྲས་ཀུན་ཨོན་ལའིན་བརྒྱུད་དེ་མདང་ཁྱབ་བསྒྲགས་མཛད་དེ་ཡོད་དེ་ཨིན་ནོག། འབྲེལ་ཡོད་སློབ་ཕྲུག་ཀུན་ནེ་www.jkbose.ac.in་ནི་ཀ་གྲུབ་འབྲས་ཀུན་རྒྱུས་ཅོ་ཐུབ་སྟེ་ཨིན་ནོག། ཡང་མཱརཀ་སི་ཀཱརཌ་ཀུན་སྟིང་ནེ་སྤེལ་ཅེས་ཨིན་ནོག་ཞུ་རུག། ཨར་མི་རི་ཀྲུ་ཊིང་ཨོ་ཕིས་སི་རི་ན་གར་རི་ཕྱོགས་ནེ་ལེ་དང་ཀར་གིལ་རྫོང་ངི་རེ་ལྟོས་པ་ཀུན་ནི་ཕིའ་དམག་མིའི་ནང་ང་སོལ་ཇར་ཇེ་ནེ་རལ་ཌིའུ་ཊི་སོལ་ཇར་ཊྲེཌས་མེན་སོལ་ཇར་ཀླརཀ་སི་ཊོར་ཀི་པར་ཊེཀ་ནི་ཀལ་སོལ་ཇར་ཊེཀ་ནི་ཀལ་དང་སོལ་ཇར་ནར་སིང་ཨེ་སིས་ཊེནཊ་ཏེ་གོ་ནས་ཀུན་ནི་ཕིའ་ཀར་གིལ་ལི་དམག་མིའི་ཧེ་ལི་པེཌ་གྲའུནྜ་ནི་ཀ་རི་ཀྲུ་ཊམེནཊ་རེ་ལི་ཞིག་ཇུན་ནི་ཚེས་24་ནེ་30་ཚུགས་པ་གྲ་སྒྲིག་ཅོ་ཅེས་ཨིན་ནོག་ཞུ་རུག། རེ་ལྟོས་པ་ཀུན་ནེ་ཨེ་པྲིལ་ཚེས་25་ནེ་ཇུན་ནི་ཚེས་8་ཚུགས་པ་www.joinindianarmy.nic.in་ནི་ཀ་སྙན་ཞུ་ཕུལ་ཉན་ཅེས་ཨིན་ནོག། ཨིན་ན་ཀུན་དང་མཉམ་པོ་དེ་རིང་གནས་ཚུལ་ཐོན་ཡང་སྐྱར་ཞུ་བ་ཨིན། ཕི་ལོག་ག་སྐྱོད་དུས་ཁ་ཧྲིས་བཏགས་ཏེ་སྐྱོད་ད་ཛད། ཨི་མིག་ནེ་མི་མཐོང་ཁན་ནི་འབུ་ཙིག་པོ་ཨིན་ན་ཁ་ཧྲིས་དང་མཉམ་པོ་ཕམ་ཀལ་ཉན་ཅེས་ཨིན་ནོག། ཇུ་ལེ།